วัสดีครับ สวัสดีเพื่อนๆ สังคมแฮปปี้วันนะครับผม วันนี้สังคมแฮปปี้วันนะฮะ ได้มีโอกาสมาที่ สปป ลาว แล้วผมมาเยี่ยมเยือนนะฮะ สมาชิกของแฮปปี้วันของเราอยู่ในนครหลวงเวียงจันทน์ แล้วก็วันนี้นะฮะ ได้มีโอกาสมาสัมภาษณ์นะครับผม ผู้ที่ใช้ผลิตภัณฑ์เสริมอาหารแฮปปี้วันจริงนะฮະ ผม แล้วเห็นผลจริงเกี่ยวกับปัญหาสุขภาพทางด้านเกี่ยวกับໄວຣັສຕັບອັກເສບຊີ ໃຊ່ໄໝຄັບ? ແມ່ນ ຄັບ ສະບາຍດີທັງສອງທ່ານນະຄັບຜົມ ແນະນຳຕົວໜ່ອຍຄັບ. ຊື່ ວິລະກອນ ບ້ານຊຳເກ້ ເມືອງສີໂຄດຕະບອງ ແຂວງນະຄອນຫຼວງວຽງຈັນ. ຄັບຜົມ ແລ້ວອັນນີ້ຄື ລູກຊາຍ ລູກຊາຍ ລູກຊາຍຄົນນີ້ຄືເປັນຜູ້ທີ່ມີບັນຫາສຸຂະພາບເລື່ອງໄວຣັສຕັບເນາະ ໄວຣັສຕັບຊີ ເປັນມາກີ່ປີລະ? ໝໍເຂົາວ່າເປັນດົນແລ້ວ ແຕ່ວ່າສຸຂະພາບລາວບໍ່ອ່ອນເພຍລະ ອາການຈະບໍ່ສະແດງອອກ. ອໍ ແລ້ວມາອາການສະແດງອອກຍ້ອນຫຼັງໄປກີ່ເດືອນລະ? ມານີ້ເກືອບ 11 ປີ ປີພໍດີເດ້ ປີໜຶ່ງ. ຄືຕັ້ງແຕ່ອາການລາວຊຸດໜັກເປັນປີໜຶ່ງແລ້ວເນາະ. ຍ້ອນຫຼັງຂຶ້ນໄປ ຍ້ອນຫຼັງຂຶ້ນໄປ 6 ເດືອນ. 6 ເດືອນເນາະ. ແລ້ວທີນີ້ ກ່ອນໜ້ານີ້ທີ່ຈະມາຮູ້ຈັກແຮບປີ້ວັນເນີ້ຍ ໄປປົວທາງໃດມາກ່ອນບໍ່? ປົວໂຮງໝໍ ໄປໂຮງໝໍ ແລ້ວກະໄປໂຮງໝໍບ້ານເຮົາແຫຼະ ອັນໝໍຢາພື້ນເມືອງວ່າຊັ້ນຊະ ກະໄປ. ແຕ່ຍັງບໍ່ເຄີຍໄປໂຮງໝໍລັດ ໂຮງໝໍລັດບໍ່? ໄປເທື່ອໜຶ່ງ ໄປຄືກັນ ໄປສອງເທື່ອ ໂຮງໝໍລັດຫັ້ນນະ ໄປສອງເທື່ອ. ເຂົາເຈົ້າວ່າເປັນຈັ່ງໃດ? ເຂົາເຈົ້າກະວ່າເປັນໄວຣັສຕັບຊີ ອັນນີ້ທຳມະດາ ມັນກະບໍ່ດົນນະ ເພິ່ນກະວ່າຊີ້ລະ ເພິ່ນກະວ່າມີຄວາມເຮົາຮ້ອນໃຈຜູ້ເປັນແມ່ເນາະ ເຮົາກະຢາກໄປໝໍພື້ນເມືອງຕາມບ້ານຕາມຫຍັງ ເຂົາເຈົ້າເວົ້າວ່າດີໆ ເຮົາກະຢາກໄປຫັ້ນນະ ຢາກໄປເບິ່ງ. ໄປປົວແລ້ວກະບໍ່ດີຂຶ້ນ ບໍ່ດີຄືເກົ່າ ບໍ່ດີຂຶ້ນ. ແລ້ວມາຮູ້ຈັກແຮບປີ້ວັນໄດ້ຈັ່ງໃດ? ມື້ນັ້ນບັງເອີນໄປຮ້ານເສີມສວຍ ໄປພໍ້ເອື້ອຍຈູຈ້າງ ເພິ່ນແນະນຳຫັ້ນນະ. ຈູຈ້າງເນາະ. ແມ່ນ ເພິ່ນແນະນຳວ່າໃຫ້ໄປກິນນຳເອື້ອຍລອງເບິ່ງ ເພິ່ນວ່າຫັ້ນນະ ເຮົາກະເລີຍໄປ. ໄປເຖິງບໍລິສັດເລີຍໃຊ່ບໍ່? ແມ່ນ ໄປຮອດບໍລິສັດ. ໄປວັນແລກນີ້ ຮູ້ສຶກວ່າເຈົ້າຂອງຈະເຊື່ອບໍ່ວ່າມັນຈະຊ່ອຍລູກເຈົ້າຂອງໄດ້? ອໍ ໄປມື້ແລກເຮົາບໍ່ຢາກເຊື່ອ ເພາະວ່າເພິ່ນບໍ່ໄດ້ເວົ້າເລື່ອງນີ້ຫັ້ນນະ ເພິ່ນກະວ່າ ບໍ່ໄດ້ຄຸຍເລື່ອງກ່ຽວກັບ ພະຍາດຕັບ ເພິ່ນສ່ວນຫຼາຍຈະຄຸຍແຕ່ເລື່ອງພວກເບົາຫວານ ຄວາມດັນເນາະ ໂລກຜູ້ຍາຜູ້ຍິງໄປນັ້ນເນາະ. ແມ່ນ ແລ້ວທີນີ້ໄດ້ເອົາມາໃຫ້ໃຊ້ ເອົາໃຫ້ລູກຊາຍໃຊ້ເນີ້ຍ ມັນເລີ່ມອອກອາການເຫັນຜົນວ່າມັນເປັນໃນທາງທີ່ດີເນີ້ຍ ໃຊ້ເວລາຈັກເດືອນ? ເດືອນໜຶ່ງກະເຫັນຜົນແລ້ວ. ເຫັນເລື່ອງຄວາມແຕກຕ່າງຈັ່ງໃດ? ແຕກຕ່າງວ່າ ແຕ່ກ່ອນລາວກະຄັນຫຼາຍ ເລີ່ມມາຄັນໜ້ອຍ ສີຫັ້ນກະເລີ່ມຈາງ ແຕ່ວ່າຍັງເຫຼືອງຢູ່ ອັນລະດັບເດືອນເຮົາກິນ. ກ່ອນນີ້ລາວຈະເຫຼືອງກວ່ານີ້ຫວາ? ເຫຼືອງກວ່ານີ້ລະ. ເຫຼືອງແລ້ວທ້ອງລະ? ທ້ອງບໍ່ ທຳມະດາ ບໍ່ເປັນຫຍັງ. ທ້ອງບໍ່ເປັນຫຍັງ. ເຫຼືອງ ຕາເຫຼືອງຫຍັງ. ຄັນ. ອໍ ຄັນພ້ອມ. ໃສ່ເສື້ອຜ້າທີ່ບໍ່ໄດ້ເລີຍ? ບໍ່ ບໍ່ໄດ້. ອໍ ໃສ່ແຕ່ກາງເກງໂຕດຽວ. ແມ່ນລະ. ນອນຕາກພັດລົມຢ່າງດຽວ. ແມ່ນ. ອໍ ແລ້ວຊຸມື້ນີ້ ຕັ້ງແຕ່ມື້ກິນມາຈົນເຖິງປັດຈຸບັນເນີ້ຍ ໃຊ້ເວລາດົນປານໃດແລ້ວ? ອັນນັ້ນ ລາວຫາຍແບບວ່າຈາກເຫຼືອງຫັ້ນ 2 ເດືອນກະຫາຍແລ້ວ. ແຄ່ 2 ເດືອນ? ແມ່ນ ແຕ່ເຮົາ ສີນີ້ກັບມາເປັນປົກກະຕິ ແມ່ນ ເປັນຄົນທົ່ວໄປ. ແມ່ນ ແຕ່ວ່າເຮົາເຫັນອາການຂອງລູກຕອນເປັນຢູ່ ມັນທໍລະມານ ເຮົາກະບໍ່ຢາກໃຫ້ລູກຫ່າງ ຢາກຢາ. ກໍຄືກິນບຳລຸງມາເລື້ອຍໆ. ແມ່ນ ປັດຈຸບັນນີ້ກິນມື້ລະຈັກເມັດ? ກິນສາມເມັດ. ມື້ລະສາມເນາະ ເຊົ້າ ທ່ຽງ ແລງ. ເຊົ້າ ແລງ. ເຊົ້າ ແລງ ເຊົ້າສອງ ແລງໜຶ່ງ. ແມ່ນ ເຊົ້າໜຶ່ງ ແລງສອງຄືກັນ. ເຊົ້າໜຶ່ງ ແລງສອງ. ເປັນຈັ່ງໃດ ຮູ້ສຶກດີບໍ່? ຮູ້ສຶກດີຂຶ້ນ. ຂອບຄຸນແຮບປີ້ວັນເຮົາເດີ. ຂອບຄຸນແຮບປີ້ວັນ ທີ່ໃຫ້ໂອກາດຊີວິດໃໝ່ເນາະ. ໃຫ້ໂອກາດຊີວິດ. ທີນີ້ກະຢ່າກັບໄປກິນເຫຼົ້າກິນເບຍເດີ ຢ່າມັນຊິເປັນມາຄືນ ເຂົ້າໃຈບໍ່? ບໍ່ກ້າກິນເດ້ເຫຼົ້ານີ້ ເຫຼົ້າເບຍ. ນີ້ແຫຼະຄັບ ເຄສໜຶ່ງນະ ທີ່ທ່ານປະທານພະຍົນ ພົມເຢັນ ນະຄັບຜົມ ບໍລິສັດແຮບປີ້ 99 ໃຫ້ໂອກາດນະ ໄດ້ມີຊີວິດໃໝ່ຈາກອາການປ່ວຍນະຄັບຜົມ. ດຽວຊ່ວງໜ້ານະ ເຮົາຈະມາຕິດຕາມນ້ອງແກອີກທີໜຶ່ງນະຄັບຜົມ. ສຳລັບຄລິບນີ້ ຜົມສັງຄົມແຮບປີ້ວັນກໍຂໍລາໄປກ່ອນນະຄັບຜົມ. ສະຫວັດດີຄັບ.